ሰላምትና ትብጽሓኩም ምትረይም ወቅሩብ እንደጋኩም በርናምጅና ታብዕ ለህሌኩም ሓይሳም መተቕብለት ቴሌቪዝዮን ኤርትርያ እንደ ትሌኮ ኣኽባር ቀድም ግልኩም ወእሰልፍ ሄ ለዓባይ ኣርእሱም። እድንያይት ኣምዕለ አጀኒት እብ ደረጀት ወጠን ተዓየደት። አንበጣ ግል ዳፍዖት ጅህድ ገብእ። ሕፍዘት ዕጨይ መሻረከት ሸዓብ ልጠለብ ምና። እስራኤል እት ሱርያ ህጁም ትወዴ። ትርክ እት ቅብለት ሱርያ ዴሻ ትወስክ። እዳረት ትራምፕ ወመካይድ ኢራን። ኣርእስ ለኣኽባር ታብዖ ጸናሕኩም፣ ኣዜ ዲብ ተፋሲሉ። 20 ኖቨምበር ድንያይት ኣምዕለ ጀኒት ለትመቃርሐ ጅህድ እት ኣከዶት ሕቁቅ ጀኒት ሓንቴላ ትብል ስቅራት እት ኣስመራ እት ሐረት ኤክስፖ ዲባ ለግበት መናሰበት እብ ነያረት ዘከረት። እታ ውቁላም ሰብ ሰልጠት ሕኩመት ወጀብሀት እት ኤርትርያ ለመርከዞም ስፈራእ ወወካይል መአሰሳት መነዘመት ምጅልስ ቅራን ለሐድረው እቱ፣ ከሊመት ውዛረት ዐመል ወደማነት እጅትማዕየት ለአስመዐ ሙዲር ዓም መንገፎ እጅትማዕየት አሰይድ ምሕረተአብ ፍስሃዬ፣ ጀብሀት ሸዕብየት አስክ እት መራሕል ስዱድ ናይ ንዳል አውለውየት እግል አጀኒት ምና ልብል መብዳእ እንደ ትበገሰት፣ እት አጀኒት ወአግቡይ መንገፎሆም በሰር ጥዉር ክምሰል ዐለ ለአሸሬሕ፣ ሐቆ እስትቅላልመ እት እድንያይ እትፋቅ ሕቁቅ አጀኒት ፌርመታ እንደ ከሬት፣ ዐቦት አጀኒት ለለአክድ ዐውቴታት ክምሰል ሰጀለት ወደሐ። ወኪለት ዩኒሴፍ እት ኤርትርያ ሚስስ ሻሂን ኒሎፈር እብ ተረታ፣ ኤርትርያ ተሓልፋ 30 ሰነት እት መንገፎ አጀኒት ወአግሩዝ እብ ዓመት፣ አከዶት ወመሻረከቶም እት መጃል ተዕሊም ወዓፍየት ለሰጀለቱ ዐውቴታት እብ ዓላብ እንደ አትሌት ሄነ ቀደመት። ለመናሰበት 30 ሰነት እት አከዶት ሕቁቅ አጀኒት እባ ትብል ስቅራት ለትዳላ ወእግሉ ለሸርሕ ዕፈ ስወር ክምሰልሁመ ጽበጥ ፈን ናይር ዐላ። እድንያይት ኣምዕለ ጀኒት እት ዐድና እግል 28 ሰነት እብ ደረጀት ዐለም ሄን እግል 61 ሰነት ኢኔታቱ ትትዘከር ለህሌት። ቀደም እላ 8 ዲሰምበር ትትዘከር ለዐለት እድንያይት ኣምዕለ ጀኒት ምስል ለዓም መጅልስ መነዘመት ምጅልስ ቅራን እት ፈዓልየት እትፋቅ ሕቁቅ ጀኒት ለሳደቀ እታ 20 ኖቬምበር 1989 እንደ ትጻበጠ ለዕለት ክምሰል ለትቀየረት ልትአምር። ምን አቶብያ እንደ ትበገሳት ሙዲርየት ጾሮና፣ ዐዲ ቀይሕ፣ ሰገነይቲ፣ ማይ ዓይኒ ወሰንዓፌ እት ሕዱድ አማክን ልትረአ ለአስመና ዕሸል አንበጣ መደረት እንደ ኢለጀሬሕ ሐንተ መራቀበት ክም አታ ፈርዕ ውዛረት ሐርስ አቅሊም ግብለት ሸርሐ። እተ ፈርዕ መስኡል ውሕደት ዐቅቢት ዓፍየት ብቅል አሰይድ ሐጎስ ሀይሌ እግል ኤሪና ተሀበየ ሐብሬ፣ ለአንበጣ እግል አብደዮት እብ መዓውነት እዳረት አቅሊም፣ ውዛረት ሐርስ፣ ቅዋት ድፋዕ ወሸዐብ ምስዳር ዋቅየት ክምሰል ነስአው ትወደሐ። ፈድላ ምን ጽባብ ሐ ለገአ መዳላይ ለአንበጣ እት አካል ልግባእ ዕጨይ ወሰዓር መደረት እንደ ኢለአጀረ ክምሰል በዳ ለሐበረ አሰይድ ሐጎስ፣ አቅሊም ግብለት ለልትሓደድ ድዋራት አቶብያ ዛሂረት ዕሽል አንበጣ እስክላ ሰበት ኢበዴት መታብዐት ትገብእ ክምሰል ህሌት ሄነ ሐበረ። ሸዐብ እት ክል ድዋራት ምስል አንፋር ቅዋት ድፋዕ እንደ ተዓወነ ሐብሬ እት ዐደዮት ለወድዩ ጅህድ እት ጋብሆት ናይለ ባልዒን ተረት ክምሰል አግዳመ አከደ። ሙዲር ሙዴርየት ጾሮና አሰይድ ኢዮብ ተስፋሚካኤል እብ ተረቱ፣ ሸዐብላ ሙዴርየት ቀደም እላ እበ ገአ ተውዕያት ፈዛዐቱ እንደ ወቀላ መታብዐት ትርድት ወደ ክምሰል ዐላ፣ ወእት አብደዮት አንበጣ ተረት ዛይደት ክምሰል አግዳ እንደ ሸርሐ፣ መሰባል ቅዋት ድፋዕ ወመኤምረት ሐርስ ሄኒ ሐመደ። በዐል መዝ ዕጨይ ወሐይዋናት ከደን ፈርዕ አቅሊም ዐንሰባ፣ ፈሀም ወመሻረከት ሸዐብ እት ሕፍዘት ወዐማር ዕጨይ ወሐይዋናት ከደን እግል ዐበዮት ወእትሊ መጃል እሊ ርኩብ ለሀለ ዐውቴታት እግል ልትሐፈዝ እት ሙዴርያት ህድጋ። እታ ትሰርገለ ህድግ አግዳ እት አብሳር ሕፍዘት ዕጨይ ክምሰልሁመ ሰሪት ዕጨይ እግል ዳፍዖት እግል ልግባእ ለቡ ጅህድ እግል ወድሖት ቱ። እሰነት 2019 መምርሕ ሐዲስ እንደ ተተበዐው ምስል ሰብ ሽርከት እብ መትዓዋን ምስዳር ትርድት እግል ትትነሳእ ምን አንበተት ለተአፈርህ ለዐለት ዛሂረት ክምሰል ነቅሰት መስኡል በዐል መዝ ዕጨይ ወሐይዋናት ከደን እት አቅሊም ዐንሰባ አሰይድ ደበሳይ ወልዳይ እግል ኤሪና አትአመረ። አሰይድ ደበሳይ እንደ አትላ፣ በረ ምን ቃኑን ላቱ ሰሪት ዕጨይ እግል ልትከረዕ ዐዶታት ዶረን እግል ለአግድያ ህኒ ዲበ መናሰበት ትፋነ። እተ ህድግ ለሻረከው ወካይል ዐድ፣ ዐቅቢት ዕጨይ ወእዳረት እተ ሀበው ረአይ፣ ምን ወርሕ ጃንዌሪ ሰነት 2019 ልትነሳእ ለዐለ ምስዳራት እግል ልደቀብ ወአተላላዩ ሄን እግል ለሀለ እግሉ አትፋቀደው። ሓይሳም መተቅብለትና ህዬ ሐቆላ መትዓደይት ሄኔ አኽባር ካርጅ። እስራኤል ክም ረድ ፍዕል ናይላ እት ዮም 19 ኖቬምበር ምን ሶርያ ክም ትለከፈአቱ ለሸርሐቱ ህጁም ሰዋሪክ፣ እት ረአስ ዴሽ ሕኩመት ሱርያ ወእት ዐድ ዕስኩር ለዐላ ዴሽ ኢራን ክምሰል ሃጀመታት አመረት። እባ ዮም ለጀራ ህጁማት እብ ጣኢራት፣ መካትብ፣ መኻዝን አስልሐት እተ ክምሰልሁመ ናይ ዴሽ መዓሳክር እት ህጁም ክምሰል ገአ ዴሽ እስራኤል እተ አፍገረዩ ሸርሕ ሐበረ። በዐል ንሳል ውዛረት ድፋዕ እስራኤል ዲባ ሀበዩ ሸርሕ፣ ለኢራን ምን አራዲ ሱርያ ለአጅሬት ህጁም ፍገሪት ናይላ ህለዮት ዐስከርየት ኢራን ዲብ ሱርያ እግል አብደዮት እተ ክምሰልሁመ መስኩበት ዐዳ እግል አድመኖት ክምሰልቱ ትወዴሕ። ሕኩመት ሱርያ እብ ገበይ ቴሌፍዝዮን ናይለ ዐድ ለአፍገረቱ ሸርሕ፣ ምን እስራኤል ለትበገሰ ዲብ መዲነት ዶማስኮ ወድዋራ ሀደፍ ለዐለ እግሉ ህጁም ሚሳይል እብ ቅዋት ድድ ጣኢራት ክምሰል ፈሽለ ሐበረት። እስራኤል እት ረአስ ዴሽ ሕኩመት ሱርያ ወዲብ በዐድ ዕስኩር ለዐለ ዴሽ ህጁም እት ወዴ እሊ ናይ ሰልፍ ክምሰል ኢኮንቱ ለልትሸረሕ። ትርክ ዲብ ቅብለት ሱርያ ዴሻ እግል ትወስክ ክምሰል ቀድር እታ ለሀበተ ሐብሬ፣ እግል መስኩበት አቅሊም ምግባይ ምፍጋር ጸሓይ ብዓመት፣ ዲብ ሱርያ ሄኔ መስኩበት ሲያሰት እግል አምጽኦት እግላ ለገብእ ጅህድ ሄኔ እብ ፍንቲት ለለአከ ክምሰልቱ እንደ ሸርሐት፣ ሩስያ እብ ደቅብ መዓረደታ አስመዐት። ወዚር ኮፋስጉሉ ምስል ቴሌፍዝዮን ናይ ዐዱ ዲባ ለወደያ መቃበለት፣ ሩስያ ወአሜሪካ ለዲብ ቅብለት ሱርያ ብጉስ ለዐላ ፊራሮ ዐስከርየት ትርክ እግል ለአትካርም ባይአቱ ለዐለያ ገለድ እት ፍዕል ለአውዕላሁ ክምሰል ኢሀለያ አትመራረያ። ሕኩመት ሩስያ እት ዮም 18 ኖቬምበር እታ ለአፍገረቱ ሸርሕ፣ ለእብ ትርክ ቀርብ ለሀላ ሸካዊ ለለአትፈክር ክምሰልቱ እንደ ሸርሐት፣ ዴሽ ናይለ ዐድ ዲብ ፍንገ ቭላዲሚር ፑቲን ወርኢስ ረጀብ ጠይብ ኦርዶጋን ለትበጽሐት እትፋቅየት እብ ተማማ ዲብ ፍዕል ለለአውዕላ ክምሰል ሀለውመ ወደሐ። ዴሽ ሱርያ እባ ለነስአያ ምስዳር ክልቅት ለዐለት አዝመት ናይ መስኩበት ዲብ አዳም ጀረ ለዐለ ሐዋድስ እግል ትብጠር ክምሰል ቀድረት ለሐበረት ሕኩመት ሩስያመ ተአትአምር። እብ ትርክ፣ ሩስያ ወአሜሪካ ለትበጽሐት እትፋቅየት፣ ምስል ትርክ ለትትሓደድ ቅብለት ሶርያ ለልትሐረኮ አክራድ ወሚሊሽያታት ምነ አቅሊም እግል ልፍገሮ፣ ዴሽ ናይ ሰልሲተን ዐዶታት ሄኒ ዲብለ አማክን እብ ሕበር እግል ልዕቀብ ለልብል ቱ። እዳረት ትራምፕ ምስል ኦሮት ምነ አግዳ መራክዝ ጠወሮት ዩራንዮም ኢራን ክምታ ለትሸርሕ ሸሪከት ፋርዶው መትጻባጥ ለበን ናይ በራ መምተለካት ሃይበታ ለዐለት ሩክሰት ክምሰል ረፍዐታ ተአመረ። ለእዳረት እግል እላ ምስዳር እላ ትነስእ ለህሌት ኢራን ዲባ እት ሐንቲ አርድ ለትበና መርከዝ ኒኩሌስ እት ክርሙቱ ለዐለት ጠወሮት ዩራንዮም ክም ሐዲስ ክምሰል አስተብዴቱ ርኢስ ሐሰን ሩሓኒ እት እንቡተት ናይ እሊ ሸህር ጎና ሐቆለ ሐበራቱ። ወዚር ኻርጅየት አሜሪካ ማይክ ፖምፔዮ ዲባ ለሀበዩ ሸሬሕ፣ ኢራን ዲብ ሐንቲ አርድ ዲባ ለበኔቶ መርከዝ ናይ ኒኩሌስ አፍረዮት ዩራንዮም ክም ሐዲስ እግል ተአስተብድዩ ቃኑንያይ ሰበብ ክምሰል አለባ እንደ ሸርሐ፣ ዐዱ ምስል መአሰሰት ፋርዶው ለሸቁ ናይ በራ መምተለካት ዋድየቱ ለቀረረቱ ሰምሕ ምና ለመጽእ 15 ዲሰምበር ክምሰል ረፍዐቱመ ተአመረ። እብላ ንስእት ለህሌት ምስዳር ሄኒ፣ እግላ እት ዐዶታት እትሓድ ኤሮጳ ለህሌት ዐላቀት ዲፕሎማስየት ተእሲር እግል ልግበአታ ክምሰል ቀድር መተቅብለት ናይላ ድዋር ለአፍህሞ። ሓይሳም መተቅብለትና አኽባር ዲብላ ታምም ሀላ፣ ምስላ ታርፍ ለሀላ በራምጃትና ሄኒ ንሓድገኩም።